ກິເລດມັນມັກແນວໃດ? ກິເລດ ຮູ້ໂຕຢູ່ບໍ່? ກິເລດເປັນໂຕແນວໃດ? ກິເລດມັນມັກສິ່ງທີ່ມັນພໍໃຈ, ສິ່ງໃດມັນບໍ່ພໍໃຈມັນກໍບໍ່ເອົາ. ຄືກິເລດ ມັນມັກສະບາຍ, ບໍ່ມັກລຳບາກ, ມັນມັກມີຄວາມສຸກ, ໄດ້ງ່າຍ, ໃຊ້ງ່າຍ, ນອນງ່າຍ, ກິນສະບາຍໆ, ກິນແລ້ວກໍນອນ, ຟັງສຽງມ່ວນໆ ກະທົບຫູ ກະທົບເຂົ້າຈິດ, ມັນຕ້ອງການແບບນັ້ນ. ຄັນເວົ້າບໍ່ດີ, ເວົ້າຮ້າຍ, ເວົ້າກະແທກກະແດກດັນ ມັນບໍ່ມັກ. ອັນນີ້ຄືສຽງພໍໃຈຂອງມັນ. ມັນເລືອກໄວ້ແລ້ວ ທາງມັນໄປ ທາງໃດມັນຫົກມັນບໍ່ໄປ. ກິເລດມັນໄປແບບງ່າຍໆ ສະບາຍໆ, ນອນຕື່ນສວາຍ, ກິນຫຼາຍໆ, ໃຊ້ເງິນຫຼາຍໆ, ສິ່ງທີ່ງາມໆ, ສິ່ງທີ່ສວຍງາມ, ສິ່ງທີ່ແຊບໆ, ສິ່ງທີ່ໄດ້ມາງ່າຍໆ, ຜິດສິນຜິດທຳກໍຊ່າງມັນ, ມັນເອົາມາໝົດອະ, ມັນພໍໃຈ. ແຕ່ສຸດທ້າຍມາ ຄຳພໍໃຈອະ ມັນໄປໃສຮູ້ຈັກບໍ່? ລົງນະລົກ. ກິເລດນີ້ມັນຕົວະເຮົາເດ້, ມັນຕົວະ, ມັນຍົວະ, ຍົວະເລັກຍົວະນ້ອຍ, ຍົວະເລັກຍົວະນ້ອຍໄປສູ່ນະລົກຢ່າງດຽວເລີຍ, ມັນພາໄປ. ແຕ່ເຮົານີ້ບໍ່ຮູ້ຈັກດອກວ່າກິເລດມັນຍົວະເຮົາ, ຍົວະໄປຮອດຈົນມື້ວັນຕາຍ. ດຽວນິດໜ້ອຍໜຶ່ງນາ, ໜ້ອຍໜຶ່ງນາ, ນອນອີກໜ້ອຍໜຶ່ງນາ, ກິນອີກໜ້ອຍໜຶ່ງນາ. ເວລາກິນ ໂອ້ຍ ຕາມັນນີ້ເບິ່ງລັກ ລັກ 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 ລັກ. ເວລາພາວະນານີ້ ໂອ້ຍ ຂີ້ຄ້ານເບິ່ງລົມຕອດເງົາ ງຶກ ງຶກ ງຶກ. ເວລາຍ່າງຈົງກົມກໍມັນບອກ ໂອ້ຍ ຊິນັ່ງເຮັດຫຍັງກໍດຽວດຳແຕ່ໄປນອນ, ຊິລຳບາກເຮັດຫຍັງກໍ ມັນມັກສະບາຍ, ສະບາຍຊາດນີ້ ແຕ່ໄປທຸກຊາດໜ້າ. ກິເລດມັນຢ້ານ, ມັນຢ້ານຫຍັງ? ມັນຢ້ານຮູ້ຈັກຄວາມຈິງ. ມັນຢ້ານແຕ່ຄວາມຈິງ ກິເລດນີ້. ມັນຢ້ານຄົນຈິງ, ຄົນປະຕິບັດຈິງ, ທຳຈິງ. ມັນຢ້ານຄວາມຈິງ, ຢ້ານຄົນຮູ້ຈັກຂີ້ພື້ນມັນ, ຢ້ານມັນຂາຍໜ້າ. ນີ້ແຫຼະມັນຢ້ານກິເລດ, ມັນຢ້ານໂຕນີ້. ໃຜເວົ້າມັນໜ້ອຍໜຶ່ງປຶບ ໄປດ່າມັນດູ, ໂອ້ຍ ມັນບໍ່ພໍໃຈ, ໃຈມັນປຶບໆໆໆ ດ່າໃສ່ກັນແລ້ວບັດນີ້, ມີເລື່ອງມີລາວກັນແລ້ວບັດນີ້. ນີ້ຄືກິເລດ, ສິ່ງທີ່ມັນບໍ່ພໍໃຈ, ຈັ່ງໃດມັນກໍຕ້ອງບຽດເອົາໃຫ້ໄດ້ ສິ່ງທີ່ມັນພໍໃຈ. ຄັນຄວາມຈິງມາປຶບ ມັນຖອຍຫຍາບໂລດເດ້. ມັນຢ້ານ, ມັນຢ້ານ, ຢ້ານນັກປະຕິບັດ. ເຫັນບໍ່? ຄົນເຮົາຄູ່ມື້ນີ້ ປະເພນີເຮັດນັ້ນເຮັດນີ້, ເຮັດນັ້ນເຮັດນີ້, ເຮັດນັ້ນເຮັດນີ້, ກໍເລີຍກວມເລີຍ. ກິເລດກໍເລີຍພໍໃຈ, ເພີ່ມພູມກິເລດ. ຍ້ອນຫຍັງທີ່ເຮັດ? ກໍຍ້ອນວ່າເຮົາບໍ່ເຫັນແສງສະຫວ່າງໃນທຳ, ກໍເລີຍເຮັດງົມໄປ, ໂຕນີ້ກໍຖືກ, ໂຕນັ້ນກໍຖືກ, ໂຕນີ້ກໍຖືກ, ໂຕນັ້ນກໍຖືກ. ສຸດທ້າຍມັນກໍຕ້ອງແຕກສະຫຼາຍ, ສັງຂານແຕກສະຫຼາຍກໍໝົດໂອກາດ, ກໍດິ່ງລົງນະລົກ.